ปดูเรื่องที่สนุกตานังสาวเก่าตานุกิดาจุลายนสัตหะตุเดียตัวกลายเด็ดดอปูปไตกำลังก็ต่อตัวกลายหลอกฉักฉักกระและไม่ยิ่งไปแต่พอปนานแต่กริบแต่ไปทะเลมาเต้าทับกลายตันกลายเก่ายิ่งรำแบงก็มองเปล่งไปแต่พอปนานเต้าทำก็ทำลายสังลงไทยด้าฮานุตับกังสีปนานเล็บจับทับกลายกรงปนานปูปูวายในแต่ยะเช้าลาวล้งได้ปูตานังสาวไรตานังสาวตัวกระอักราฮกุมตับปังกุมเจตนาติสัตว์เก่าปูปไตตัวก็ต่อตัวมองไรแต่ตัวหัวระฮานุปูปไตยตะนอตัวยะเด้งกวนติสะปะสังเงมรังแต่กริบแต่ไปทะเลมองตะนายปลายพอตัวก็เตกรับกรับตอกราละมะยิไปแต่พอปนานปดอเรตะนางซอแต่กริบแต่มองตอกอกลายตันกลายจิกะปัวหลักปรางราบะระละมะยิเด้งกวนไปแต่พอปนานเต้าทับตันกลายมองกําเลยฮานุเปรงกะมาละเตยตับกังสีปนานตอกตัวสวะกะยัดนานแงควยไม้ตอกอคักคุยเนมกลายรงฮกุมก็อถกรอมยิไปแต่พอปนานตอนะตะนางซอมตะละหอมราခုဆိုရင်ကျွန်တော်တို့ဒီရေဖြူဘက်မှာဆိုရင်တော့ဟိုရင်အားဆိုရင်ကျွန်တော်တို့ရေဖြူဘက်မှာဟိုတက်ဆောင်မရှိဘူးပြဆိုတော့အခုဒီလပိုင်းအထက်မှာမှာစီးထုတ်ရှောင်းမှုတွေရှိပြီးတော့ကျွန်တော်တို့ဒီတက်ဆောင်တွေတိုးလာတဲ့အခါကျတော့သူတို့ဘက်မှာကျတော့ဟိုစေယူပို့ဆောင်ဖို့တော့ခက်ခဲတဲ့ခြေအနေမျိုးရှိတယ်ပေါ့နော်ဟိုတခြားနေရာတွေမှာတော့ဟိုအရင်ကတည်းကနေပြီးတော့မှဟိုဒီပိတ်ဆို့ထားတာတွေရှိတယ်ဆိုတော့အဒီတယူခွင့်မပေးတာတွေရှိတယ်ဆိုတော့အဲချေဝါတယူဖို့တွေ့လဲကျွန်တော်တို့တယူလို့မရတဲ့အခြေအနေမှာရှိတယ်အခုနောက်လိုပဲဟိုစာနေဤခါတွေပါတယူဖို့ဆိုရင်လည်းတယူလို့ဟိုမရတဲ့အခြေအနေမျိုးရှိတယ်ပေါ့ညဒိန်ကွမ်ပိုက်တဲ့ဖော်ပနန်မဲတဲ့ဂရစ်တဲ့ပိုက်ထလိတ်မောင်ဖော်မက်လိုင်းကောလာတောင်းနုကပတ်တပ်ပိုက်တဲ့ဖော်ပနန်တော့ကောဟာနုတဲ့မောင်မောင်နဲ့ကအကြည်ကြောင့်ဟကဟကောပဒုကတနိုင်တဲ့ကရော့ကူဝဲကုံကောတနိုင်ပရေပရောင်တော့ကတော့စဝကေကောအရံဘန်ကူချပိုက်ကုံကောခွဲမဲတော့ကောအခခွေနေမရုံစကဲရာပဒုကငိုအကရာတနောက်ကလေးပဒုရဲတနန်းစဝကောဟာနုဘရကူမောင်ဟေပါစကုတ်ကရာပဒုတိုင်ရဲ့ရီတနိုင်ညဒိန်ကွမ်တော့မောင်မောင်တော့ကောဒိုင်လောက်ကောဟာနုအခခွေကလောင်ဒန်တော့တော့ပရင်အပရင်ก็แต่ก็ไปมองตะตายอะราสะอายนูก็ปล้องยะได้กวนไปแต่พอปนานเตาปดอควยก็ซอมเนาฮานูตะตายชิสายมองยอควอยอปอยเตากราปูว่าแม่ในประมวยอารามแบงก็อุจิไปเตากอชักไลนตอนมะโรงเกเตมกิอะตังกะลานยะรามแบงก็มองเปรงไปแต่พอปนานตระ